အားလုံးပဲမင်္ဂလာပါ KTI Crochet YouTube Channel နဲ့ Facebook Page ကနေပြီးတော့ပြန်လည်ကြိုဆိုလိုက်ပါတယ်เนาะဒီနေ့မှာတော့ဒီလိုပန်းအိုးလေးကိုထိုးပြသွားမှာဖြစ်ပါတယ်เนาะအရင်ဗီဒီယိုမှာတုန်းကကြတော့ဒီနေကြာလေးကိုထိုးပြထားပြီးသားဆိုတော့ဒီနေကြာလေးနဲ့တွဲပြီးတော့ဒီပန်းအိုးလေးကိုအဲထိုးလို့ရအောင်ပေါ့เนาะပန်းအိုးလေးကိုထိုးပြมาဖြစ်ပါတယ်เนาะဒီပန်းအိုးလေးထိုးဖို့အတွက်ကြတော့ဒီလို make cotton 5 ply ပေါ့နော် make cotton 5 ply ကိုပဲတုံးထားတယ်4 ply တုံးမဲ့ဆိုလဲရတယ်နော်အိုးကတော့အဖြူရယ်ဒီနေရာကြတော့ဒီလိုအညိုလေးတုံးလို့ရတယ်မြေကြီးအောင်တုံးလို့ရတယ်ဒါမှမဟုတ်အစိမ်းလေးရတယ်နော်တခြားအယောင်တွေလည်းရပါတယ်နော်နေကြအတွက်ကြတော့အညိုနဲ့ဒီလိမ္မော်ဝါလေးလို့မယ်နော်အဲပြီးသွားပြီဆိုရင် SI ကတော့ 3x0mm ပေါ့နော်နံပါတ်3နဲ့ထိုးပြထားပါတယ်နော်ဒီတော့ရင်ဒီအယုတ်ထဲမှာထည့်ဖို့ပေါ့နော်ဒီလိုအဲဆီလီကွန်လေးလို့မယ်နော်အယုတ်ဒီပန်းအိုးထဲမှာဖြည့်ဖို့ပေါ့နော်ဆီလီကွန်လေးနေငယ်လို့မယ်နော်ဒါဆိုလို့ရှိရင်ဒီပန်းအိုးလေးစပြီးတော့ထိုးကြည့်ရအောင်နော်ပန်းအိုးလေးစထိုးဖို့အတွက်ဒီမက်ဂျရင်းထဲမှာဒီလိုချိန်တစ်ခါဆွဲလိုက်မယ်နော်ပြီးရင်ချိန်တစ်ခါနော်ချိန်တစ်ခါပြီးရင်တိုင်တို့၈တိုင်ထိုးမယ်1 2 3လေ၈တိုင်ပြည့်အောင်ထိုးလာပြီเนาะ၈တိုင်ပြည့်ပြီဆိုရင်ဒီမှာ ქვენ လေးဆွဲစီလိုက်မယ်เนาะဆွဲစီပြီးရင်ဒီပထမဆုံးတိုင်ရဲ့ထိတ်မှာရှက်ကော်နဲ့ချိန်မယ်ပြီးရင်ဒုတိယစစ်တက်ဖို့ချိန်တဲ့ခါဒီအပေါက်မှာပဲတိုင်ပွားထိုးမယ်เนาะဒီရှက်ကော်ချိန်တဲ့အပေါက်မှာတစ်ပေါက်ထဲကိုတိုင်တို့2တိုင်ဒါဆိုရင်တိုင်ပွားတစ်ချိန်နောက်တစ်ပေါက်မှာလည်းတိုင်တို့2တိုင်ဒါဆိုရင်တိုင်ပွား2ချိန်ပေါ့เนาะအဲ့လိုမျိုးပဲတပေါက်ကို2တိုင်2တိုင်စီနဲ့8ချိန်ထိုးမယ်เนาะဒါဆိုရင်တိုင်ပွား8ချိန်ထိုးပြီးရင်တစ်ခါပြန်ကြည့်မယ်เนาะ8ချိန်ပြည့်ပြီဆိုရင်ဒီပထမဆုံးတိုင်ရဲ့ထိတ်မှာရှက်ကော်နဲ့ချိန်မယ်နောက်တစ်စစ်တက်ဖို့ချိန်တက်ခါဒီရှက်ကော်ချိန်တဲ့ပေါက်မှာတိုင်လို့တစ်တိုင်နောက်တစ်ပေါက်မှာတိုင်ပွားတပေါက်ထဲ2တိုင်ပေါ့เนาะဒါဆိုရင်ဒီ2မျိုးအား2ချိန်နောက်တစ်ပေါက်မှာတိုင်လို့တစ်တိုင်နောက်တစ်ပေါက်မှာတိုင်ပွားဒါဆိုရင်2ချိန်ပေါ့เนาะဒီလိုမျိုး8ချိန်ထိုးမယ်เนาะ8ချိန်ပြည့်ပြီဆိုရင်ရှက်ကော်နဲ့ချိန်မယ်ပြီးရင်နောက်တစ်စစ်တက်ဖို့ချိန်တက်ခါဒီရှက်ကော်ချိန်တဲ့ပေါက်မှာတိုင်လို့တစ်တိုင်နောက်တစ်ပေါက်မှာတိုင်ပွားတစ်ပေါက်ထဲ2တိုင်ပေါ့เนาะတိုင်ပွားခါပြီးရင်နောက်တတိယပေါက်မှာတိုင်တို့ဒါဆိုရင်ဒီ3မျိုးပေါင်း2ချိန်ပေါ့เนาะဒါဆိုရင်နောက်တစ်ချိန်ထပ်ထိုးမယ်တိုင်တို့တစ်တိုင်အလဲမှာတိုင်ပွားဒါတိုင်ပွားเนาะပြီးရင်နောက်တစ်ပေါက်မှာတိုင်တို့ဒါဆိုရင်ဒီ3မျိုးอ่ะ2ချိန်ဆိုတော့2ချိန်ရပြီဒီလိုမျိုး8ချိန်ထိုးမှာเนาะ8ချိန်ပြည့်ပြီဆိုရင်ဒီပထမဆုံးတိုင်မှာရှက်ကော်နဲ့ချိန်မှာเนาะနောက်တစ်စစ်တက်ဖို့ချိန်တက်ခါဒီရှက်ကော်ချက်တဲ့ပေါက်ကနေတိုင်တို့လေးတွေထိုးသွားမှာ3တိုင်း2တိုင်း3တိုင်းပြီးရင်4ပေါင်းမြောက်မှာတိုင်ပွားဒါဆိုရင်တိုင်တို့3တိုင်းနဲ့တိုင်ပွားပေါ့เนาะ2ချိန်ရပြီဒီလိုပုံစံတိုင်း8ချိန်ပြည့်အောင်ထိုးလာခဲ့မှာเนาะ8ချိန်ပြည့်သွားပြီဆိုရင်ဒီပထမဆုံးတိုင်ရဲ့ထိတ်မှာရှက်ကော်နဲ့ချိန်မယ်နောက်တစ်စစ်မှာတိုင်ရှိထိုးမှဆိုတော့ချိန်3ခါချိန်3ခါထိုးပြီးသွားပြီဆိုရင်အဲ့မှာရစ်မယ်เนาะဒီရှက်ကော်ချိန်ထားတဲ့အပေါက်ရဲ့ဒီအနောက်ဘက်ခြံပေါ့เนาะ BL လို့ပုံစံနဲ့တိုင်ရှိလေးတစ်တိုင်ထိုးမယ်တစ်တိုင်ရပြီပေါ့เนาะနောက်တစ်တိုင်ထိုးမယ်နောက်တစ်တိုင်ကိုလည်းအဲ့လိုပဲဒီမှာဆိုရင်တခြားကြည့်မယ်เนาะဒီမှာဖော်မီ2ချံ2ချောင်းရှိတယ်เนาะအဲ့ဒါအနောက်ချောင်းကိုပဲယူမယ်ဒါဆိုရင်တိုင်ရှည်2တိုင်စုစုပေါင်း9တိုင်ထိုးမယ်เนาะ3ဒီအနောက်ခြံလေးတွေကိုပဲထိုးမယ်4 9တိုင်ပြည့်အောင်ထိုးလာเนาะတိုင်ရှည်လေးတွေ BL လိုပုံစံနဲ့9တိုင်ပြည့်ပြီဆိုရင်ဒီ10ပေါင်းမြောက်မှာပေါ့เนาะ10ပေါင်းမြောက်မှာတိုင်ပွားထိုးမယ်ဒါဆိုရင်တိုင်ရှည်9တိုင်နဲ့တိုင်ရှည်ကိုတိုင်ပွားပုံစံတစ်ချိန်ပေါ့เนาะဒါဆိုလို့ရှိရင်တစ်ချိန်ရပြီအောက်မှာက40ရှိရဆိုတော့ဒီလိုတိုင်တို့9တိုင်တိုင်ပွားတိုင်တို့9တိုင်တိုင်ပွား4ချိန်ထိုးလာခဲ့မယ်เนาะဒီနိုင်ရောင်ပြန်ကြည့်ရအောင်เนาะဒါဆိုရင်အဆုံးမတိုင်ပွားနဲ့ဆုံးသက်မှာပေါ့เนาะတိုင်ရှည်စုစုပေါင်းကတပတ်လည်လုံးဆိုရင်44တိုင်ရှိရမယ်เนาะဒါဆိုဒီပထမဆုံးတိုင်ရှည်ရဲ့ထိတ်မှာသွားပြီးတော့ရှက်ကော်နဲ့ချိန်မယ်เนาะနောက်တစ်စစ်တက်ဖို့အတွက်ကြတော့ချိန်3ခါချိန်3ခါပြီးသွားပြီဆိုရင်တပေါက်တစ်တိုင်စီထိုးမယ်เนาะဒီရှက်ကော်ချိတ်တဲ့ပေါက်ကနေပြန်ဆမယ်တပေါက်တစ်တိုင်စီပဲ BL လို့နဲ့မဟုတ်တော့ဘူးเนาะဒီတိုင်းအပြည့်ထိုးမယ်เนาะဒီဖော့မီနှစ်ခုလုံးကိုတစ်ခါတည်းအပြည့်ထိုးမယ်ဘယ်နဲ့တန်းထိုးပေးရမလဲဆိုရင်3တန်းထိုးပေးရမယ်เนาะတပေါက်တစ်တိုင်စီ3တန်းတစ်တန်းမှာ44တိုင်စီရှိမယ်เนาะဒါဆို3တန်းထိုးပြီးရင်တစ်ခေါက်ပြန်ကြည့်ရအောင်เนาะ
ถ้าบ้าระดับสีตัวนั้นทบีตัวอีกบ้านเนาะตัวนั้นส่วนใหญ่เสกโกทีบีตัวอีกส่วนใหญ่เสกเสกทูมันเนาะเช่นตัวขาบีเอ็นถ้าบ้าระดับสีเนี่ยโกได้ทูมันเนาะเจเนต่อเลงาชาขงสิกูกูได้ยี่ปีสูรุษีเนาะตายยอดจะตายถูกไหมเนาะตายยอดทบดีปรมาป้ามาชีตะขาเท่าเดแอมาตะขาแท้เย่เดนาระป้ามาชีตะขาเท่าเดที่แอปออกมาต้องเมาชีวิสุรขาเลยแต่ยังไงเนาะถ้ากูตายเช่นเนี่ยตายยอดถูกแล้วเนาะถ้าส่วนใหญ่ตายเช่นกูได้ตายยอดจะเชียร์วิสุรอนาวแท้หลีจะอินเดเพลเลยลงถูกไหมเนาะที่นี่ยามาตายยอดเนี่ยส่งแต่ยามาเนาะล่าสุดทุระเกมันเนาะลีเจียงพี่วิสุยที่ปฐมาสองตันชีเอทัยมาชักก่อนเนี่ยใช่มั้ยเนาะนาฏศิษย์ตบเชิงตงขาเชิงตงขาพี่ยินดีใส่มารอตะบ้าตะไดสีเว้ยทูรอมดีชักก่อนใช่แต่ปอกก็เปลี่ยนซะเนาะตะบ้าตะไดสีเว้ยเปลี่ยนทูรอมเดี๋ยวที่มารอตันก็40เว้ยเจนออกมาเนาะตันชีเอตั่วก็ตะบ้าเหล่ลง40ทูพี่ยินเปลี่ยนจิมั้ยเนาะถ้าส่วนใหญ่ตะเป็ดเหล่ลงตันชีเอตั่ว40ทูพี่ปีส่วนใหญ่ที่ปฐมสงตันเนี่ยไถมาชักก่อนเนี่ยใช่มั้ยเนาะเออถ้าส่วนใหญ่อเส17ที่ปีตัวอยู่ป่ะเนาะอเส12ทูโบตั่วจ้ะรอเฉิงตะขะไปตัดมั้ยที่มาตันดูไปทูมาวะเนาะถ้าส่วนที่ชักก่อนฉะได้ปากกว่านี่ตันดู4ดิทูตัวมั้ย3ตันป่ะเนาะ2ตัน3ตันพี่ยินตันย่อทูมั้ยตะเฉิงป่ะเนาะตันดู3ตันน่ะตาย3ตายเนาะพี่ยินตายย่อถ้าส่วนยิน2จ่ายยาพี่เนาะทีละမျိုးตะแป้เหล่ลง8จ่ายโทมันเนาะพี่ๆဆိုလို့ရှင်ဒီပထမဆုံးတိုင်တို့ရဲ့ထိတ်မှာရှက်ကော်နဲ့ချိန်မယ်နောက်တစ်စစ်တက်ဖို့အတွက်ချိန်နှက်ခဒီနှစ်ချိန်နှက်ခတို့ပြီးရင်ဒီတပောင်းမှာကြတော့တိုင်လက်ထိုးမှာပေါ့เนาะတိုင်လက်ကို FL လို့ပုံစံနဲ့ထိုးမယ်ဒီအရှိချမ်းသူက BL လို့နဲ့မတူเนาะဒီအရှိချမ်းဖော်ပြီးမှာတိုင်လက်တပောင်းကိုနှစ်တိုင်စီထိုးမှာเนาะဒီအရှိဖော်မီရဲ့အရှိဘက်ခြံဒီအနောက်ဘက်ခြံကတော့ချုပ်ဖို့ခြံတာပေးရမှာပေါ့เนาะအဲ့မှာရေးမယ်ဒီမှာဆိုရင်ဖော်မီနှစ်ခုရှိတယ်เนาะနှစ်ခုရှိတယ်ဒီအရှိဘက်ခြံကိုပဲယူမှာเนาะတပောက်ကိုတိုင်လက်ကနှစ်တိုင်နှစ်တိုင်စီတပတ်လေလုံးထိုးပေးเนาะဒါဆိုရင်တိုင်လက်တွေတပတ်လေထိုးလာတာဆိုရင်64တိုင်ရှိပြီဆိုရင်ရှက်ကော်နဲ့ချိန်မယ်เนาะထိုးပြီးသွားပြီဆိုရင်ဒီအိုးရဲ့အောက်ခြေလေးထိုးမယ်เนาะဒီမှာဆိုရင်ဖော်မီတစ်ချမ်းတစ်ချမ်းခြံခဲ့တယ်เนาะအဲ့ဒီနေရာလေးမှာခြိဝင်ချိတ်မယ်ခြိဝင်ချိတ်ပြီးသွားပြီဆိုလို့ရှိရင်တော့ချိန်တစ်ခါထိုးလိုက်မယ်เนาะချိန်တစ်ခါထိုးပြီးသွားပြီဆိုလို့ရှိရင်ဒီအပေါက်မှာပဲတိုင်တို့လေးတွေတပောက်တစ်တိုင်စီထိုးမယ်เนาะတပတ်လေလုံးထိုးသွားမယ်เนาะဒီဖော်မီတစ်ချမ်းတစ်ချမ်းခြံနေတဲ့နေရာလေးတွေမှာတိုင်တို့ပပတ်လေထိုးမယ်เนาะတပတ်လေလုံးထိုးလာပြီးပြီဆိုရင်တော့ဒီပထမဆုံးတိုင်ရဲ့ထိတ်မှာရှက်ကော်နဲ့ချိတ်ပြီးရင်အဲခြေအနားသိမ်းလို့ရပြီပေါ့နော်နည်းနည်းရှည်ရှည်လေးဖြတ်ပြီးတော့ချုပ်အပ်လေးနဲ့အနားသိမ်းမယ်နော ဒါဆိုလို့ရှိရင်ဒီအိုးလေးကိုဒီဓာလေးနဲ့ဖုံးပါဗောနော်ဒီမှာအစိမ်းသုံးလေးရတယ်ဒါမှမဟုတ်ဆိုရင်မြေကြီးအောင်လေးသုံးလေးရတယ်เนาะဓာလေးကိုတွဲချုပ်မယ်
ดาโทนี่อาจารย์ดีโอเย่ดีเอากาโทนี่เส้นหาที่บ่เนาะดูดูบ้าไปเนาะแต่จำมาลงมาทุบยาเราดาลีโอตัวเฉยเอาเนาะที่มาส่วนฉันก็ใช้เรียนยาชิ้นชิ้นไปใช้ไลน์มาบ่เนาะที่รู้เลยที่มาส่วนบีเอลูทูราเรสโรดแต่เช่นที่เช่นสิเจนี่ดาบ่เนาะเรียนยาลีดีมาตัวเฉยตัวมันเนาะที่รู้แต่พาวก็แต่เช่นเนี่ยตัวเฉยตัวมันเนาะที่มาแต่เช่นที่เอามาแต่เช่นบ่เนาะถ้าส่วนยังดีมาอ่ะเปล่าเลยมาไปเกี่ยมาซิลิคอนเลยพี่ถามอ่ะเนาะล่าล่าเลยผมถ้าล่าล่าเลยรู้จริงจริงจริงเลยวะเนาะจริงจริงเลยพี่ไปเนาะพังพังเลยพี่อ่ะถ้าส่วนยังโอโทบีตัววิสระที่โอโบมาแปมเวลีลาเซียงเนาะที่นี่จะปองเซนลีโทมัสระแมจิวลีเนี่ยบ่เนาะแมจิวลีเนี่ยมาตันดูชาวขาดูดีอะไรมาจระตันบัวชาวใจบ่เนาะสั้นตันชีวิส่วนยังที่มาเลมอวายองชีลีเนี่ยนี่จะปองเซนลีโทมันเนาะแล้วที่มาเวนเฉยไล่เมที่อันยูยองชีวิติดเส้นสวยเมปีเฉยนักขาเช่นนักข่าวทวีเอามาเยี่ยมแต่งสีทูมันเนาะดิฉันก็ใช้เดาเปล่ากันในวิดีโอแต่งสีหน้าแต่งทูมันแต่งหน้าแต่งเนาะเปลี่ยนเช่นนักข่าวเปลี่ยนน้าตาเปล่ามาฉันก็เนี่ยตัวเช่นมันเนาะเปลี่ยนเช่นนักข่าวเปลี่ยนเอามาเด็กข่าวเยี่ยมเปลี่ยนน้าตาเปล่ามาแต่งสีหน้าแต่งทูมันเปลี่ยนเชนักขาหน้าตาเบามาฉันก่อนเนี่ยเช่นมันเนาะเชนนักขาเปลี่ยนหน้าตาเบามาแต่งสีหน้าแต่งที่รูปงานแม่ทุกตัวมันเนาะแต่งสีหน้าแต่งเปลี่ยนเชนนักขาหน้าตาเบามาฉันก่อนเนี่ยเช่นมันเนาะที่รูปงานมีอุปเพศชาวคุยอะไรที่ทุกตัวมันเนาะเกิดอะไรส่วนยิ่งเป็นโอโทนี่เลยปีบาบีเนาะอารมณ์ในไลฟ์ทุกอย่างเราเส้นเบจ้าภาษีเนาะที่โลนี่จะเป็นเรื่องในทุกเจเนอเรชั่นเนาะที่นี่จะโทนี่เลยก็ประมาณลิ้นชาราเป็นแบบเนาะที่เป็นเวลีโอที่โอมาที่โลเลทุสานไลน์ยาบาบีเนาะเกิดอะไรส่วนยิ่งที่วิดีโอเลโก้เนาะที่มาไปยัดทลายบารมีเนาะที่วิดีโอเลโก้จะเนี่ยแต่ส่วนยิ่งไลน์แอนเชลลี่เลยเราตัวไปจ้าบ่าวเนาะ